ຕອນຕໍ່ມາບັດນີ້ທີມງານຖົມຕີນແລ້ວເດີ ຜ້າເຕັນຂຽວຕຽມມາແຕ່ບ້ານເນາະ ມາດຶງຂຶ້ນຄາວດຽວບໍ່ພໍ 5 ນາທີແລ້ວແລ້ວ. ຂີ້ມັນກໍເອົາຂຶ້ນແລ້ວ ເປືອກມັນລ້າງກໍເອົາຂຶ້ນແລ້ວ. ຖ້າຕຽມພ້ອມໄວ້ຫຼາຍມື້ ເຮົາກໍເຮັດໄດ້ໄວເນາະ. ບັດນີ້ກໍຕຽມເຮັດປະຕູຊ້າຍຂວານີ້ກໍລຽບຮ້ອຍຫັ້ນລະ ຖົມຕີນ. ທີມງານປະສົບການບໍ່ຕ້ອງຫ່ວງ ມີແຕ່ລຸ້ນ 60 ຂຶ້ນ ໃຊ້ແຮງງານຄົນແກ່. ເອົາ ຖົມດີໆເດີ ລົມມາແລ້ວເດີ. ປີນີ້ພາຍຸຝົນລະດູແລ້ງມາເລັວຜິດປົກກະຕິ ເຮົາກໍຜິດປົກກະຕິກັນແລ້ວ. ເຮັດຈາກຂ້າງໃນມາຈາກຂ້າງນອກ ເພາະວ່າໄປເຮັດຂ້າງໃນທີຫຼັງມັນຊິຮ້ອນໂພດ. ເອົາເປືອກມັນລ້າງຂຶ້ນກ່ອນ ເພາະວ່າມັນເປັນເລີ່ມຕົ້ນເລີ່ມແລກເນາະ. ໂອ້ ລົມເຫັນມັນກໍຢາກມາກັນລົມ. ອ້າວ ໄດ້ປິດແລ້ວ ດຽວຄ່ອຍເບິ່ງຂັ້ນຕອນຕໍ່ໄປເດີ.